ຄລິບນີ້ພໍ່ສອນຊິມາສະປອຍບົດເພງເພງໜຶ່ງ ເຊິ່ງເປັນບົດເພງທີ່ເສົ້າກິນໃຈເນາະ ປ່ອຍໃສ່ວັນວາເລັນທາຍພໍດີເປະເລີຍ. ແຕ່ວ່າພໍ່ສອນຊິມາສະປອຍໃນມື້ນີ້ເນາະ ໃຫ້ພໍ່ແມ່ພີ່ນ້ອງເຮົາເບິ່ງເຮົາຊົມໄປພ້ອມໆກັນ ນັ້ນກໍຄືເພງກິນດອງນ້ຳຕາເນາະ ເຊິ່ງເປັນບົດເພງທີ່ເອົາໃຈໃສ່ອົກຫັກ ໂດຍສະເພາະແມ່ນຜູ້ບ່າວເນາະ. ຊິເປັນຈັ່ງໃດ ບໍ່ເວົ້າຫຼາຍກັນຫ່າງເນາະ ໄປເບິ່ງນຳກັນ. ເລີ່ມຕົ້ນຂຶ້ນມາກໍເຫັນພາບທົ່ງນາທີ່ເປັນວິວທີ່ສວຍງາມທີ່ສຸດ. ເອ ພະເອກມິວສິກໜ້າຄຸ້ນໆ. ແມ່ໃຫຍ່ນີ້ເຮັດຫຍັງ? ຫໍ່ເຂົ້າຕົ້ມ. ຊິໄປວັດຫວາ ຫຼືວ່າຈັ່ງໃດ? ແມ່ ມື້ນີ້ຄິດຈັ່ງໃດຄືຫໍ່ເຂົ້າຕົ້ມ? ແມ່ຊິຫໍ່ເຂົ້າຕົ້ມໄປເຮັດບຸນຢູ່ວັດຕົວະລູກ. ນະ ໄປນຳກັນບໍ່ລະ? ວ່າລະນາ. ອ້າວ ເດັກໆບໍ່ທັນຕື່ນບໍ່ລູກ? ຕື່ນແລ້ວຈ້າ ເຫັນເພິ່ນແຕ່ງຕົວຊິໄປໃສກໍບໍ່ຮູ້. ອໍ ເອີ ມາກໍດີແລ້ວ. ສອນຫຍັງໃສ່ໃບຕອງແດ່. ຈ້າ. ພະເອກມາແລ້ວບັດນີ້ ພະເອກກຳລັງເດີນທາງມາຫານາງເອກ. ມາແລ້ວບັດນີ້ ຊິໄປຫາຜູ້ສາວຕົວະນີ້. ຊິນັດຜູ້ສາວໄປໃສນໍ ວັນວາເລັນທາຍຈັ່ງຊີ້. ນາງເອກລົງມາແລ້ວ. ໂອ້ ນາງເອກກໍຜູ້ງາມໄດ໋ພີ່ນ້ອງ. ແມ່ຊິຫໍ່ເຂົ້າຕົ້ມໄປເຮັດບຸນຢູ່ວັດນະລູກ ໄປນຳກັນບໍ່ລະ? ແມ່ສາຍບຸນ. ໂອ້ ມື້ນີ້ຊິໄປໃສນີ້ ຄືແຕ່ງຕົວງາມ? ມື້ນີ້ມີນັດກັບອ້າຍໄຊແມ່ ຊິພາກັນເຂົ້າ ວ່າລະຕົວະ ນັດຜູ້ບ່າວ. ເອົ້າຕິ ຊິໄປ ໄປກັບອ້າຍໄຊນະ ລະວັງຕົວເດີລູກເດີ ຢ່າກັບດຶກເດີລະ ແລ້ວກໍຢ່າໄປຫາຈົກກັນຂ້າງທາງເດີ. ອ້າວ ແມ່ໃຫຍ່ນີ້ຄືວ່າຈັ່ງຊີ້ບາດນີ້. ໂອ້ຍ ແມ່ ຊິໄປຈົກຈັ່ງໃດ ມັນບໍ່ແມ່ນປາຊ່ອນເນາະ. ຜູ້ໃດຊິໄປຫາຈົກກັນຂ້າງທາງ? ແມ່ກໍໄປຫາເວົ້າບາບເອື້ອຍເນາະ. ແມ່ກໍເວົ້າໄປຈັ່ງຊັ້ນ ລະເນາະ ກໍແມ່ນຫັ້ນແຫຼ້ວ ມີລູກສາວສອງຄົນ ແມ່ກໍເປັນຫ່ວງເນາະ. ຢ້ານເຂົາຈົກລູກສາວ. ໂອ້ຍ ແມ່ໃຫຍ່ກໍໄດ້. ເອື້ອຍ ໜູຂໍໄປນຳແມ່ໄດ້ບໍ່? ຢູ່ບ້ານນີ້ລະ ຫໍ່ເຂົ້າຕົ້ມຊ່ອຍແມ່ ດຽວເອື້ອຍກັບມາຊື້ຂະໜົມມາຝາກເດີ. ຈ້າເອື້ອຍ. ຟ້າວໄປຟ້າວກັບເດີລູກເດີ. ຈ້າແມ່. ກຳລັງຊິໄປແລ້ວບາດນີ້. ອ້າວ ແມ່ນຫຍັງອີກບາດນີ້ມາ? ອ້າວ ອ້າວ ອ້າຍແບັງ ສະຫວັດດີຈ້າ. ແມ່ນເລີຍ ມາຂາຍເຄື່ອງກອງນ້ຳ. ສະຫວັດດີຈ້າ. ແລ້ວມາສະໝັກ ສສ. ຊິໄປໃສລະ? ມາຫາສຽງບໍ່? ໄປສົ່ງຟ້າວໆແທ້. ມື້ນີ້ມີນັດກັບອ້າຍໄຊຈ້າ ຊິພາກັນໄປເບິ່ງໜັງຢູ່ໃນເມືອງ. ແນ່ ເຂົາຈະໄປນັດຜູ້ບ່າວເຂົາມາຂັດມາຂວາງມັນຫຍັງອັນນີ້? ກໍມີແຫຼະເນາະ ອ້າຍຈັ່ງໄດ້ມາ. ໂອ້ຍ ຍາຍເຂັມ ບໍ່ຫວັດດີທັກທາຍກັນແດ່ຕິ ຄືນັ່ງເຮັດຈຸຄູ່ແທ້? ອ້າວ ເຈົ້າມາຂາຍເຄື່ອງກອງນ້ຳໃດ໋. ລຸງແບັງ ສະຫວັດດີຈ້າ. ໂອ້ ປະທານແບັງ. ເອົາກອງໄວ້ໝ່ອງນັ້ນລະ. ເຮີ້ຍ ເກີດຫຍັງຂຶ້ນວະ? ພະເອກມາບາດນີ້. ໄປຈັ່ງໃດມາຈັ່ງໃດຄືຈັ່ງມາຮອດເຮືອນ? ເອົ້າ ກ້າຖາມເນາະ. ຍາຍເຂັມຈຳບໍ່ໄດ້ຕິ? ເອົາບ້ານທີ່ດິນ ອ້າວ ໄປຈຳນອງໄວ້ກັບຜົມ ເງິນກໍບໍ່ຈ່າຍຜົມເລີຍ. ໃຫ້ລູກນ້ອງມາຕາມຫາ ກໍຕິດຕໍ່ບໍ່ໄດ້. ອ້າວ ຜົມກໍຈຳເປັນຕ້ອງມາມື້ນີ້ລະຄັບ. ແລ້ວວັບບາດນີ້ ໂອ້ ສຸດທ້າຍແມ່ນປະທານແບັງ. ບໍ່ມີໃຫ້ ຂໍອີກຈັກ 2 ອາທິດໄດ້ບໍ່ຈ້າ? ເພິ່ນຊິມາຍຶດທີ່ດິນວະນີ້. ໂອ້ຍ ຍາຍເຂັມ ຍາຍເວົ້າແບບນີ້ກັບຜົມມາຈັກເທື່ອແລ້ວ. ບໍ່ໄດ້ດອກຄັບ ຖ້າມື້ນີ້ຍາຍບໍ່ໃຫ້ເງິນຜົມ ບ້ານ ແລະ ທີ່ດິນ ຜົມຈຳເປັນຕ້ອງຍຶດ. ອ້າວ ຍຶດເລີຍບໍ່ອ້າຍ? ເປັນຫຍັງຄືຊິໄປຍຶດທີ່ດິນເພິ່ນບາດນີ້? ແມ່ນ. ໂອ້ ຊ່ອຍບໍ່ໄດ້. ຖ້າຍຶດແລ້ວ ໝູ່ເຮົາຊິໄປຢູ່ໃສລະ? ກໍຄືກ່ອນໜ້ານັ້ນແມ່ນຍາຍເຂັມ ໄປກູ້ເງິນ ເອົາຊີ້ກໍໄດ້ ປະທານແບັງມາ. ຜົມກໍບໍ່ໄດ້ໃຈດຳຂະໜາດນັ້ນ. ນັ້ນໆໆ ສົ່ງສາຍຕາມາທາງນີ້ລະ. ມາ ນ້ອງເຄ້ກກໍງາມເນາະ. ແນ່ ເອົາຈັ່ງຊີ້ບໍ່ລະ ຍາຍເຂັມ ປະທານແບັງເຈົ້າຢ່າ ລູກສາວແຕ່ງງານກັບຜົມ ປະທານແບັງເຈົ້າຢ່າ ບ້ານທີ່ດິນ ຜົມຈັ່ງບໍ່ຍຶດ ໂອເຄບໍ່ຍາຍເຂັມ? ອ້າວ ຄົນບໍ່ໄດ້ຮັກກັນ ພະເອກຄືໜ້າເສົ້າແທ້ບາດນີ້. ເອົ້າ ນ້ອງເຄ້ກ ຢູ່ໄປຢູ່ມາ ດຽວມັນກໍຮັກກັນຢູ່ດີນັ້ນລະ. ເປັນບ້າຕິ? ບໍ່ຮູ້ນຳເດ້. ຄວາມຮັກມັນບໍ່ໄດ້ເກີດ ຄວາມຮັກໃດເຮີ້ຍ ມັນບໍ່ແມ່ນ ໂອເຄບໍ່? ໄຂ່ຟ້າເປັບຊີໃດ. ຄັນວ່າບໍ່ຍອມແຕ່ງງານ ກໍພັດບ້ານກັບທີ່ດິນພັດຊິຖືກໂດນຍຶດບາດນີ້. ເອົ້າ ຄືຊົງງຽບກັນແທ້? ໂອ້ ກໍເຫັນໃຈນາງເອກຢູ່ໃດເລື່ອງນີ້. ຖ້າມັນຄິດຍາກ ບໍ່ແຕ່ງກໍໄດ້ ແຕ່ວ່າມື້ນີ້ຜົມຈຳເປັນຕ້ອງຍຶດບ້ານ ແລະ ທີ່ດິນຫຼັງນີ້. ອ້າວ ເກັບເຂົ້າຂອງມີຄ່າອອກມາໃຫ້ໝົດ. ສັ່ງໃຫ້ລູກນ້ອຍບັກຜົມຈ່ອຍນີ້ໄປເກັບເຄື່ອງລະບາດນີ້. ໄປ ຄັບ ໄດ້ຄັບຜົມ. ໂອ້ ດຽວ ຊັ້ນເຄ້ກຍອມແຕ່ງກໍໄດ້. ອ້າວ ນ້ອງເຄ້ກ ບໍ່ສົງສານພະເອກເລີຍຕິ? ຄືເວົ້າແບບນີ້? ໂອ້ ຟັງແລ້ວມັນທະລຸເຂົ້າຫົວໃຈເລີຍອະ ເນຍ. ເຄ້ກ ຄິດດີແລ້ວບໍ່ລູກ? ນີ້ ແຕ່ງງານກັບເພິ່ນນະ ແມ່ກໍສົງສານລູກເນາະ. ໂອ້ຍ ບ້ານກັບທີ່ດິນ ດີແລ້ວຈ້ະແມ່ ກໍຢາກໄດ້ຄືນ ກໍຕ້ອງໄດ້ຍອມເສຍລູກສາວ. ບ້ານແລະທີ່ດິນເຮົາກໍຊິຖືກຍຶດ. ມັນແມ່ນສັງຄົມແບບໃດວ່າມັນຄືຕ້ອງໄດ້ຂູ່ເຂັນກັນແບບນີ້? ເອີເວີຍ ມັນມີຢູ່ຈິງຫວາພີ່ນ້ອງ ແລ້ວມັນຢູ່ໃນຕົວລະຄອນຊື່ໆຫວາ? ວ່າຊິແຕ່ງງານກັບອ້າຍ ດີແລ້ວ. ເບິ່ງຕໍ່ ເບິ່ງຕໍ່ພີ່ນ້ອງ ເບິ່ງຕໍ່. ອ້າຍວ່າໂຕເນຍ ຮັກອ້າຍ ແລະ ຕິດໃຈອ້າຍແນ່ນອນ ຂໍບັກຫາຂອງອ້າຍ. ກະຊັ້ນ ປີໜ້າ ໝັ້ນໄສ້ປະທານແບັງເວີຍຕອນນີ້. ຈະໄປແຍ່ງຄວາມຮັກຄົນອື່ນໄດ້ຈັ່ງໃດວະປະທານ? ເຈົ້າກໍລວຍປານນັ້ນ ຜູ້ສາວກໍບໍ່ໄດ້ອຶດໄດ້ຢາກນະ. ນ້ອງເຄ້ກ ໄປແລ້ວເດີ. ເຫຼືອໃຈແທນເລີຍວ່າ ສຸດທີ່ຮັກ ເອົາເວີຍ ເຊີນຄັບ. ໂອ້ຍ ສົງສານພະເອກ ດູໂຕນເດ້ ວ່າຊິພາຜູ້ສາວໄປເບິ່ງໜັງ ສຸດທ້າຍມາຖືກຫັກຫຼັງ ກໍບໍ່ແມ່ນຫັກຫຼັງ. ເອົາ ເບິ່ງຕໍ່ໆ ເບິ່ງຕໍ່ ເບິ່ງຕໍ່ ຍັງອະທິບາຍຫຍັງບໍ່ໄດ້ເທື່ອ. ເອົາ ນາງເອກຍ່າງມາລະບາດນີ້ ຊິວ່າຈັ່ງໃດບາດນີ້? ອ້າຍ ມາຮອດດົນແລ້ວບໍ່? ຄືບໍ່ເຂົ້າໄປໃນບ້ານ? ເຮັດທ່າທາງນາງເອກກໍບໍ່ມີຫຍັງເກີດຂຶ້ນ. ມາຮອດດົນແລ້ວລະ. ອ່ະ ຊັ້ນເຮົາເຂົ້າໄປໃນເມືອງ. ກໍຄືວ່ານະ ຜູ້ບ່າວຜູ້ສາວກໍຮັກກັນເນາະ. ເປັນຫຍັງບໍ່ນີ້? ຄືເປັນເສົ້າໆ? ນັ່ງຊຶ້ງຢູ່ປານຄາງຄົກເມົາຢາສຽງສູນແທ້ບາດນີ້. ອ້າຍເຫັນ ແລະ ໄດ້ຍິນທຸກຢ່າງເບິດແລ້ວ ທີ່ເຄ້ກຊິແຕ່ງງານກັບຄຸນແບັງ. ເອົາຕິ ເຫດຜົນ ທີ່ເຄ້ກຮັບປາກຊິແຕ່ງງານກັບຄຸນແບັງອະ ມັນຈຳເປັນ. ນາງເອກກໍມີເຫດຜົນຂອງນາງເອກ ບ້ານ ແລະ ທີ່ດິນກໍຊິ ແລ້ວກໍສຸດທີ່ແມ່ຂອງນາງເອກກໍຍັງບໍ່ພ້ອມ ກໍຍ້ອນວ່າຢາກໃຫ້ໄດ້ແຕ່ງງານກັບຜູ້ຊາຍທີ່ ອ້າຍເຂົ້າໃຈເຄ້ກເນາະ ລູກຮັກ ລູກສາວມັກຜູ້ໃດແມ່ກໍໄດ້ຕາມໃຈຫັ້ນນະ ແຕ່ວ່າ ເຮົາບໍ່ຕ້ອງໄປເບິ່ງໜັງກັນແລ້ວເນາະ ມາຂັດຂວາງຢູ່. ເອົ້າ ອ້າຍຄືວ່າຈັ່ງຊັ້ນ? ກໍຍ້ອນ ເອົາຈັ່ງຊີ້ບໍ່? ອ້າຍພາເຄ້ກໜີໄດ້ບໍ່? ເຄ້ກບໍ່ຢາກແຕ່ງງານກັບຄຸນແບັງ ແລ້ວເຮົາໄປເລີ່ມຕົ້ນຊີວິດໃໝ່ກັນ. ໂອ້ ຊິໜີຕິ? ບໍ່ໄດ້ດອກ ຖ້າອ້າຍພາເຄ້ກ ຊິໜີໄປໃສ? ອຸດອນ ຂອນແກ່ນ ຊິຢູ່ຈັ່ງໃດ? ເຄ້ກບໍ່ໄດ້ຮັກເພິ່ນ ເຄ້ກຮັກອ້າຍ. ຢູ່ກັນໄປ. ຊິໜີໄປໃສບາດນີ້? ໄປກັບບ້ານກ່ອນເດີ. ອ້າຍ ອ້າຍພາເຄັງໜີໄດ້ບໍ່? ນີ້ ພະເອກເວົ້າອີສານໄດ້ດີຂະໜາດ ພີ່ນ້ອງ. ເຄັງຮັກອ້າຍ. ແລ້ວວ່າພະເອກເປັນຄົນອີສານຫວາ? ເປັນຄົນບ້ານເຮົາຕົວະນີ້. 1 ເດືອນຜ່ານໄປ ຂະໜາດມານັ່ງເບິ່ງຢູ່ນີ້ ບໍ່ຮອດ 10 ນາທີຊ້ຳ 1 ເດືອນຜ່ານໄປແລ້ວ. ໂອ້ຍ ໄວວາສາຫັດແທ້ວະ. ວ່າແມ່ໃຫຍ່ນີ້ລັບມີດກຽມຊິໄປຊ່ອຍງານດອງໄດ້ນັ້ນເນາະ. ໄອ້ ບໍ່ແມ່ນເນາະ. ຫຼານນ້ອຍເດີນມາແລ້ວບັດນີ້. ໂອ້ຍ ອິນອອຍກັບອັນສຽງຊາວດົນຕີນີ້ເດ້ເນາະ. ເຫັນວ່າອອກໄປແຈກກາດແຕ່ງງານກັບອ້າຍແບັງແລ້ວລູກ ບໍ່ທັນກັບມາຢູ່. ແມ່ກໍສຸດທ້າຍກໍຕ້ອງໄດ້ ສຸດທ້າຍແມ່ກໍຕ້ອງໄດ້ຍອມຮັບ ແລ້ວກໍທຳໃຈ. ຊິເຮັດຈັ່ງໃດໄດ້ລະລູກ? ຖ້າເອື້ອຍບໍ່ແຕ່ງ ເຮົາກໍບໍ່ມີໝ່ອງຢູ່ ທັງບ້ານ ທັງທີ່ດິນ ເພິ່ນກໍຊິຍຶດໄປ. ກໍແມ່ນຄືແມ່ ກໍເພື່ອອີ່ຫຼ້າຫັ້ນລະ. ມາໆ ກໍດີແລ້ວ ຢ່າໄປໄກເດີລູກ. ດຽວຈັກໜ່ອຍໄປເກັບຜັກໃນສວນກັບແມ່ເດີ. ຈ້າແມ່. ກໍເພື່ອຄອບຄົວພີ່ນ້ອງເອີຍ ຈຳເປັນຕ້ອງໄດ້ບໍ່ຍອມເສຍທົ່ງນາໃຫຍ່. ຍອມເສຍທົ່ງນານ້ອຍ ກໍຊິເຮັດຈັ່ງໃດເນາະພີ່ນ້ອງເນາະ ຖືກບັງຄັບບັງຄາ ສະຖານະການແບບນີ້ຊິ ນາງເອກກັບຄືນມາຫາພະເອກ ເລີຍວ່າເປັນແຟນເກົ່າແລ້ວເດ້ບັດນີ້. ເລື່ອງລາວຂອງເພິ່ນນີ້ນະ ກໍຄືເປັນແຟນເກົ່າແລ້ວຕອນນີ້. ມີຫຍັງເຄັດ? ເຄັດມາເຊີນອ້າຍໄປງານກິນດອງ. ເອົ້າ ໄປກິນດອງເລີຍຕິບັດນີ້? ໂອ້ ຄຸນແບັງ ປະທານແບັງ ເຈົ້າຮ້າຍມາກເຈົ້ານະ. ຢ່າລືມໄປເດີອ້າຍ. ຈະເປັນຫຍັງຄືເຮັດຈັ່ງຊີ້? ເຮີ້ຍ ມັນບໍ່ແຟເລີຍນາ ປະທານແບັງ. ແນ່ ແນ່ ຍັງເຍາະເຍີ້ຍອີກ. ໂຕຄົງເຂົ້າໃຈເນາະ ໂຕມັນຈົນ. ເຂົ້າໃຈແລ້ວ ກູໄດ້ຍິນໝົດແລ້ວ. ເຄັດເຂົາບໍ່ສົນໃຈດອກ. ແຕ່ວ່າໂຕຢ່າລືມໄປກິນດອງແຟນເກົ່າເດີ. ແນວຕົວເອງໄປສຸດເອົາແນວນີ້ເນາະ. ໂອ້ຍ ປະທານແບັງ ຄືໄດ້ຈັ່ງໃດວະ? ແນ່ ແນ່ ບັກຫົວຍອງບັກນີ້ ບັກຫົວຟູນີ້ ນີ້. ອ້າວ ເຮັດໄດ້ຄືວ່າແນວນັ້ນບາດນີ້. ມັນກໍມີເງິນຫຼາຍຄືສູ ໂອ້ຍ ຜູ້ສາວບໍ່ອຶດບໍ່ຢາກ ບໍ່ເອົາແນວນີ້. ຫຼາຍເດືອນຜ່ານໄປ ບາດນີ້ພີ່ນ້ອງ ງານຈັດງານກໍເກີດຂຶ້ນ BC ສຸກສັນວັນວິວາລະຫວ່າງ BC BC ຫຍໍ້ມາຈາກໃສ? ໃຫ້ພີ່ນ້ອງໄປເດົາເອົາ. ມາຢືນຢູ່ຂ້າງເສົາໄຟແສງສີນີ້ ໂອ້ຍ ແສງໄຟອັນນີ້ນະ ພະເອກຂ້ອຍ ເນຍ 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 ເນຍ. ເພງມາບາດນີ້. ໂອ້ຍ ສະຫວັນທຽງ ແນ່ ແມ່ໃຫຍ່ນີ້ກໍກະຊິບໃສ່ ແມ່ໃຫຍ່ເສື້ອລາຍນີ້ກໍອັນນັ້ນ ແຕ່ຜູ້ທີ່ເສົ້າທີ່ສຸດແມ່ນແມ່ຂອງນາງເອກ ແມ່ຂອງເຈົ້າສາວ ຮູ້ດີ. ອ້າວ ພະເອກຈັບກາດມາແລ້ວ ຢືນຢູ່ເສົາໄຟ. ພິທີກອນກໍປະກາດໂປ່ງໆ ມື້ນີ້ເປັນມື້ສັນວັນດີ ເປັນມື້ສີວັນຊອກ ບໍ່ປະກອບວັນງາມ ກໍຊິວ່າປະມານນັ້ນ. ລະດັບຕໍ່ໄປ ຂໍເຊີນເຈົ້າບ່າວເຈົ້າສາວຫອມແກ້ມກັນ ກໍຊິວ່າຊັ້ນຕົວະ. ຍ່າງ ໂອ້ຍ ຊິເປັນຫຍັງຊິເດີບາດນີ້ ຍັງຊິມາຊຶມຕາເບິ່ງອີກ ປະທານແບັງ ກໍຍ້ອນວ່າຕົວເອງເປັນຄົນເຊີນມາຕົວະ. ນນີ້ກິນໃຈທີ່ສຸດເລີຍ ທັງທໍລະມານ. ອ້າວ ບໍ່ມີຕັງນັ່ງຊ້ຳ. ອ້າວ ຕັງບັກຫຼາຍໆ ມັນໄປກັນລະໝົດຊັ້ນນະ. ນະ ປະທານແບັງ ເຮັດໄດ້ໃຈອີ່ຫຼີ ຫັກອົກພະເອກ ແບບຫັກດິບເລີຍ. ເທ່ມາກພີ່. ອາດຈະຍາວໜ້ອຍໜຶ່ງເດີພີ່ນ້ອງເດີ ສະປອຍເລື່ອງນີ້ ເພາະວ່າມັນເປັນມິວສິກສະຕໍຣີນັ້ນນະ ຄືວ່າທຸກຢ່າງກັບ ຕ້ອງໄດ້ເອົາຕາມບໍລິບົດເພິ່ນນີ້ເລີຍລະ. ແຕ່ກໍຊິພະຍາຍາມໄປເລັ່ງລັດຕັດຕອນເອົານະ ໃຫ້ຮູ້ເລື່ອງແບບລວດເລັວທີ່ສຸດ. ເພງມາ ໂອ້ຍ ເສົ້າແທ້ໆເນາະ. ສ້າງ ສະແດງ MV ກໍມີຊຸມໄກ່ມີຫຍັງແດ່ນະ. ອ້າວ ໂອ້ຍ ລູກນ້ອງປະທານແບັງ ໂຫດຫຼາຍທີ່ສຸດເລີຍ ຊອມພະເອກລະຕອນນີ້. ເອີ ມຶງຟ້າວຢູ່ນີ້ເດີ ຢ່າມັນໄປຮອມງານເດັດຂາດ. ຢ່າມັນໄປເກະກະຢູ່ນັ້ນ. ປະທານແບັງກໍເອີ້ນ ຈັກແມ່ນເອີ້ນເຮຍແລ້ວຂອງມັນກໍບໍ່ຮູ້ລະອັນນີ້ນະ. ໂອ້ ພະເອກໜ້າເນົ່າມາເລີຍບາດນີ້ ຖືກຊອມຊະຂະໜາດນັ້ນກໍຈຽນຕາຍພຸ້ນແລ້ວ. ຕາກະຍ່າງກໍອອກມາໄດ້. ສົ່ງຊອງກ່ອນ ສົ່ງຊອງກ່ອນ ສົ່ງຊອງໃຫ້ນາງເອກກ່ອນ. ສຸດທ້າຍກໍໝົດລົມເອົາຊື່ໆ. ໂອ້ ໄດ້ຫາມສົ່ງໂຮງໝໍກະບາດ. ອັນລູກນ້ອງນີ້ກໍຖືກຊອມຢ່າງໜັກເລີຍ. ປະທານແບັງ ຢ່າໄປ ຢ່າໄປ. ປະທານແບັງກໍໄດ້ດຶງນາງເອກໄວ້. ກໍຊິຈັ່ງໃດເນາະ ເຂົາຍັງຮັກກັນຢູ່ນະ. ນີ້ນະ ປະທານແບັງກໍເປັນຄົນໄປແຍ່ງເອົາ ຄຳສັນຍາຄືແຕ່ກີ້ ກໍສິ້ນສຸດລົງໃນມື້ທີ່ນ້ອງແຕ່ງງານນັ້ນລະ. ທົບທວນເລື່ອງລາວອະດີດທີ່ຜ່ານມາ ເພິ່ນກໍຮັກກັນ. ກໍບໍ່ແມ່ນວ່າຜູ້ສາວຜູ້ບ່າວເລີກກັນໃດ. ເອົາລະພີ່ນ້ອງ ເປັນຈັ່ງໃດ ຫຼັງຈາກທີ່ເຮົາເບິ່ງສະປອຍໄປນຳກັນແລ້ວ ກໍຖືວ່າບົດສະຫຼຸບກໍຄື ນາງເອກກັບພະເອກບໍ່ໄດ້ມີແນວຜິດໃຈກັນເນາະ ກໍຖືວ່າຍ້ອນຄວາມຈຳເປັນເນາະ ກໍຍ້ອນສະຖານະທາງບ້ານ ລວມໆແລ້ວກໍຄິດສົງສານພະເອກ ແລ້ວກໍນາງເອກ ເຈັບທັງຄູ່ພີ່ນ້ອງ. ສຳລັບພະເອກກໍຍອມປ່ອຍມືໃຫ້ກັບຄົນທີ່ມີຖານະທີ່ເໜືອກວ່າເນາະ ສຳລັບບົດເພງເພງນີ້ ບົດລະຄອນບົດນີ້ວ່າຊັ້ນຊະ. ບາດນີ້ໃນຕົວຂອງນາງເອກ ໃນສ່ວນຂອງນາງເອກບາດນີ້ກໍຄື ຍອມເຮັດທຸກສິ່ງທຸກຢ່າງເພື່ອພໍ່ເພື່ອແມ່ ເພື່ອອ້າຍເພື່ອນ້ອງ. ກໍຖືວ່າບົດສະຫຼຸບນີ້ ຢ່າໄປດຣາມາວ່າ ນາງເອກເຫັນແກ່ເງິນ ບໍ່ແມ່ນເດີພີ່ນ້ອງເດີ. ນັ້ນກໍຄືເປັນຄວາມຮັກທີ່ເຈັບປວດທັງຄູ່ເນາະ. ກະພະເອກກະມືກິນດອງ ພະເອກກະເຮັດຄືບໍ່ຮູ້ສຶກຮູ້ສາແມ່ນຫຍັງນີ້ ກະຄືວ່າເປັນແຂກທົ່ວໆໄປ. ສຳລັບຄລິບນີ້ ພໍ່ສອນກະຊິຂໍລາໄປກ່ອນ. ຍາວໃດ໋ວິດີໂອນີ້ ຍາວສົມຄວນ 20 ກວ່ານາທີພຸ້ນລະ. ເອົາ ຂໍລາໄປກ່ອນເດີ ສະບາຍດີ.